ଏ ଢୁଲିଆ ଭାଇ, ମୋର୍ ମା ଗୁଟେ ଆସିକରି ଢୁଲିଆ କଳାରେ, କୃଷ୍ଣ କଳାରେ, ଦୁତି କଳାରେ ମନ ମୁଗ୍ଧ ହେଇକି ଭାରତ ମୁଦ୍ରା ଦେଇଛନ୍। ହଁ, ହଁ। ମୋର୍ ମାଙ୍କର ମଙ୍ଗଳ କର ରାଧା କୃଷ୍ଣ ବୋଲ ଆନନ୍ଦେ କୁମାର। ହରି ବୋଲ। ମୋର୍ ମାର ଚଲା ବାଟରେ ପୁଷ୍ପ ବୃଷ୍ଟି କର ରାଧା କୃଷ୍ଣ ବୋଲ ଆନନ୍ଦେ କୁମାର। ହରି ବୋଲ। ଆଜି ମୋର୍ ମା ଆଜିକାଲି ପ୍ରଶ୍ନ କରିଛନ୍, ଦୁତିକେ ଛାଡ଼ ନି ବୁଆ ବୋଇଲେ। ନି ଛାଡ଼, ଏତ୍କି ବୋଲେ। ଦୁତିକେ ନାଇଁ ଛାଡ଼। ହଁ, ଧରି ଧର। ଆଜି କୃଷ୍ଣଙ୍କୁ ଅପମାନ କଲେ। ଆଜି କୃଷ୍ଣ ବି ପ୍ରଶ୍ନ ପଚାରିବେ। ଶୁଣ, ଶୁଣ, ଶୁଣ ଗୋ ମୋର ଦୁତି କାନ ଶୁଣ। ପ୍ରଶ୍ନ ଏକ ପଚାରିବି, ଦେବ ଗୋ ପ୍ରମାଣ। ଆବେ ଦୁତି! କାଁ ହେଲା? ମୋର୍ ମା ଆସି କଲେ ଗୋ ପ୍ରଶ୍ନ। ହଁ, ହଁ, କାଁ ବୋଇଲେ? ସଭାରେ ତୁମେ ଦୁତି ଦେବ ଗୋ ପ୍ରମାଣ, ଦେବ ଗୋ ପ୍ରମାଣ। ସଭାରେ ତ ଶୁଣିବେ ମୋର ମା ଭଉଣୀ ମାନ। ଶିକା ଛିଡ଼ାରେ ଶୁନବେ ତମର ଭଦ୍ର ବ୍ୟକ୍ତି ମାନ। ଆଜି ମୁଇଁ ଯାହା ପଚାରିମି, ମୋର ମା ମତେ ଯାହା କହିଛନ୍, ଇଟା ତାହା ପଚାରିମି ତୁମକୁ। ଶୁଣ, ଶୁଣ, ଶୁଣ ଗୋ ମୋର ଦୁତି କାଗ ଶୁଣ। ପ୍ରଶ୍ନ ପଚାରୁଛି ଦେବ ଗୋ ପ୍ରମାଣ। ସଭାରେ ତ ଶୁଣିବେ ମୋର ମା ଭଉଣୀ ମାନ। ସଭାରେ ତ ଶୁଣିବେ ମୋର ମା ଭଉଣୀ ମାନ, ମୋର ଗୁରୁଜନ ମାନ, ମୋର ମା ଭଉଣୀ ମାନ। ଆଲୋ ଦୁତି। ସଭାରେ ତୁମେ ଦୁତି ଦେବ ପ୍ରମାଣ। ସଭାରେ ତୁମେ ଦୁତି ଦେବ ପ୍ରମାଣ। ଗୀତ ଗାଅ। ଗୀତ ଗାଅ ଯେ ମୋର ଜ୍ଞାନୀ ଜନ ମାନେ ବୁଝି ପାରୁ। କାଁ ବୁଝୁନ ଆଜ୍ଞା? ଗୀତ ଗାଅ, ସୁର ତାଳ ଲୟ ରଖିକିରି ଗାଅ। ହେଲେ ଇନେ ପ୍ରଶ୍ନ କାଣା କର୍ମା? ମୋର୍ ମା ଯେନ୍ଟା କହିଛେ, ନିଶ୍ଚୟ ପଚାରବି। କେଉଁଠାନେ ଜନ୍ମ ହେଇଥିଲୁ ନାଗରୀ? ଜନ୍ମସ୍ଥାନ କହିଦେବ ତୁମେ ଦୁତି ବୁଢ଼ୀ। କେଉଁଠାନେ ଜନ୍ମ ହେଇଥିଲୁ ନାଗରୀ? ଜନ୍ମସ୍ଥାନ କହିଦେବ ତୁମେ ଦୁତି ବୁଢ଼ୀ। ମାତା ପିତା କିଏ ତୁମର ଥିଲେ ସତେ ରହି? କେଡ଼େ ଭବିଷ୍ୟ ଦେଖୁଛି। ବେତଲେଇ ଯିବୁ ରେ ସୋନା। ମା ଗୋ। ତୁଇ ପୁରା ବେତଲେଇ ଯିବୁ। ମତେ ବେତଲାବା ଲାଗି ଜନମ ନି ହେବାର ତାଏ। ଶାଢ଼ୀର କୁଞ୍ଚ ବତେଇ ନାଇଁ ପାରୁ। କେନ୍ତା? ଶାଢ଼ୀର କୁଞ୍ଚ ବତେଇ ନାଇଁ ପାରୁ। ଆରେ ଦମ ଅଛେ ବୋଲେ ମୋର୍ ସାଙ୍ଗେ ଲାଗିକି ଦେ। ଓନି ତୁମର ଦମ ଅଛେ? ତୁମର ଦମ ଅଛେ? ତୁମର। ଇ ପ୍ରଶ୍ନର ଉତ୍ତର ଦେବ। ଆର୍ ଯଦି ନାଇଁ ଦେଇ ପାରଲ, ସିଧା ଭାଗବ। ମାମୁ, କାହିଁ ଶୁଆ, କାହିଁ କୁଆ? କୁଆ। ରାଜନୀତି କରି ହଉଛେ ରେ କୁଆ। ଇ ମେ ବୁଢ଼ୀ ମେଢ଼ି ବନ୍ଧା ବରଲା ସାଙ୍ଗେ ଫାଇଟ୍ କରୁଛେ। ଆଗୋ! ପାରେ କେ ଗୁଟେ ଦି ଠିକେ ରହିଦେବି। ଗୁଟେ ଦି ଠିକେ ରହିଯିବ। ଆଚ୍ଛା, ଆଚ୍ଛା। ଏ ପିଲା। କେନ୍ତା ଆସୁଛି, ଆସୁ ତ ପହଲା। ଖିଜୁଛେ ଦେ। ହେଁ? ଗୁଟେ ତାଲି ପଲେ ଛିତରି ପଡ଼ବା। କେନ୍ତା ଖିଜୁଛେ ଦେ। ହଁ। କେଉଁଠାନେ ଜନ୍ମ ହେଇଥିଲୁ କନା ଗୋରି? ମାତା ପିତା ନାମ ମତେ ଦେବ ତୁମେ କହି। କାଁ କାଁ ନାଁ ଥିଲା କହ କନା ଗୋରି। ଦୂତୀ କେନେ ଜନ୍ମ ହେଇଥିଲେ? ତାଙ୍କର ଜନ୍ମ ସ୍ଥାନ କହେବେ ଗୋ ମା ମାନେ। ଇମାନଙ୍କର ମା ବୁଆ କିଏ? ତମର ମା ବୁଆ ନା କହେବ। ଏ ପିଲା, ଯେତେ ବି ଆମର ମା ମାନେ ଅଛ, ମୋର ମା ବି ଅଛେ। ହେଲେ ମୋର ବୁଆ ନାଁ ନି ଧର। ବାସ୍। ମୋର ମା ମୋର ବୁଆ ନାଁ ନି ଧରେ। ନାଁ ନି ଧରେ। ହେଲେ, ହଁ। ଆଲୋ, ଓମକାର ବାପା, କାଲି ଆସ ଗୋ। ଆଗୋ, ଡେରି ହେଲାନ ଗୋ। ଆଲୋ, କାନାର ବାପା, ଆସ। ଆଗୋ। ହେଲେ, ହଁ। ମନୁଷର ନାମ ମତେ ଦେବ ତୁମେ କହି। କାନା ଦେଇଥିଲ ତୁମେ କନା ଗୋରି। ମନୁଷର ନାଁ ତ କହେବେ। ହଁ। ପିଲା ଛୁଆ କେତେଟା ଗୋ ତୁମର ଥିଲେ ବହି? କେନ୍ତା ଖିଜୁଛେ ତେ? ମତେ ଧର ତ ଦେଶୀ ଗାଁକେ। ହାଁ? ଛାଡ଼ ଦବୁ ତ ତାକୁ। ନେଇ ଯା। ଏ ଜରା କୁଟୁମି ଛାଡ଼ ଦେଖବୁ। ଏ ପିଲା। ହାଁ? ତାଙ୍କର ମନୁଷ୍ୟ ନାଁ କାଣା? କାଣା? ତାଙ୍କର ପିଲା ଛୁଆ କେତେଟା? ହାଁ? କାଁ କାଁ ନାଁ ଦେଇଥିଲେ? ଦେଇଥିଲେ। କେନୁ ପାଇଲ ସେ ପିଲା ଛୁଆ? ଆର୍ ସେମାନେ କାଁ କାଁ କାମ କରୁଥିଲେ? ତମକୁ ଟିକେ ଲାଜ ସରମ ଲାଗବାର କଥା। ମା ପର ଦିନ ମହଜେ କେନୁ ପାଇଲ ସେ ପିଲାମାନେ? ଆଗ ଖୁଦି କରିବା ପାଇନି। ଏ ମା, ଏ ମା ମାନେ, ତମେ ଏଥର ଘର ବର ନେଇ ଯିବ କରି, ଭୂତି କରି ଯିବ, ଆର୍ ଛୁଆ ପିଲା ପାଇବ, ମଜା ସେ ପାଇବ। ଠିକ କହିଛୁ। ଆଁ? ମୋର ଶିକା ଛିଡ଼ା ଲାଗିବ ମାନେ, ହଁ। ବିହା ମଜା ନାଇଁ ହେବ ଆଜ୍ଞା। ନାଇଁ ଯିବ, ବିହା ନାଇଁ ହେବ। ଆମର ଗୋ। ହେଁ? ଆଗୋ! କେଉଁଠାନେ ଜନ୍ମ? ଦେଖ କହିଲି, ପିଲା ଛୁଆ କେତେଟା ଗୋ ତୁମର ଥିଲେ ରହି? କାଁ ନାଁ ଦେଇଥିଲୁ କନା ଗୋରି? ପୁରା ପୁରାଣଟା ପ୍ରମାଣ ଦେବ। ପୁରାଣ ଲାଗିଥିବା। ପୁରାଣ ପ୍ରମାଣ ଦେବ ଯେ ମୋର ମା ଭଉଣୀ, ମୋର ଜ୍ଞାନୀ ଜନ ମାନେ ଯୋଉ ଜାଣିବେ। ସଭାରେ ତୁମେ ତତେ କହ ବୁଢ଼ୀ। ସଭାରେ କହିଦେମ ତୁମେ ତ ବିଚାରୀ। କହ। କହ। କାଣା ଘୁରୁଛୁ? କାଏଁ ଯେ ଘୁରୁଛୁ? ନାଇଁ ଘୁରାମି। ହେଁ? ବଲେ କଥା ବି ପଚରେଇଥିଲି ବୋଲୁ ନାଇଁ କେଁ? ଆରେ ତମର ମନୁଷ ଗୁଟେ ନପୁଂସକ, ତମର ମନୁଷ ଗୁଟେ ରଙ୍ଗଟା। ତୁମେ କାହାର ଆଡୁ ସେ ପିଲା ପାଇଛ ବୋଲି ପ୍ରମାଣ ଦେବ। ରଙ୍ଗ ମାନଙ୍କନୁ କେନେ ହେସି? ହଁ। ନାଇଁ, ହଁ। ଏ ନାଇଁ ଲଡ଼ ରେ ମୋର୍ ସୁନା ମାନେ। ଟିକେ ଧୈର୍ଯ୍ୟ ଧର ରେ ମୋର୍ ବନ୍ଧୁ ବାନ୍ଧବ। ମାମୁଁ ଗୋ, ଆଗ ଯେତେ ପାଠ ପଢ଼ିଲେ କୁଆରେ ପଢ଼ିଲେ କୁଆ। ଆଗ ଯେତେ ପାଠ ପଢ଼ିଲେ କୁଆରେ ପଢ଼ିଲେ କୁଆ। ଆଗ ସେ କେନେ ଧରିବଟି ରାମ ନାମରେ। ଯେତେ ପାଠ ପଢ଼ିଲେ କୁଆରେ, ଯେତେ ପାଠ ପଢ଼ିଲେ କୁଆ। ମାମୁଁ ଗୋ, ଆଗ ସୁନା ପଞ୍ଜୁରୀରେ ନେଇ ବସାଇଲେ ତାକୁ। ଆଗ କୁଆ ଗୁଟେକେ ସୁନା ପଞ୍ଜୁରୀରେ ନେଇ ବସାଇଲେ ତାକୁ। ଆର୍ ସେ କେନେ ଧରିବଟି ରାମ ନାମରେ, ଯେତେ ପାଠ ପଢ଼ିଲେ କୁଆ, ଯେତେ ପାଠ ପଢ଼ିଲେ କୁଆ। ଶୁଆର ସାଙ୍ଗେ କୁଆ କୁଟି ହଉଛି। ହେଁ? କୁଆ ଗୁଟେକେ ନେଇକରି ଯଦି ସୁନାର ପଞ୍ଜୁରୀରେ ଧରବୁ ବୋଇଲେ ହେ କା ରାମ ନାମ, ରାମ ନାମ ବୋଲବା? ହେ ତ ସକାଳ ପହିଲେ ଖାଲି କା, କା, କା। ନାଇଁ ଖିଜ। ସକାଳ ପାହିଲେ ବନ୍ଦ। ଯେତେ ପାଠ ପଢ଼ିଲେ କୁଆ। ଆର୍ ସେ କେନେ ଧରିବଟି ରାମ ନାମରେ, ଯେତେ ପାଠ ପଢ଼ିଲେ କୁଆରେ, ଯେତେ ପାଠ ପଢ଼ିଲେ କୁଆ। କିଏ ରେ? ବାବୁ ଅଛେ। ବାବୁ। ବେଲେ ଶୁନୁଥ ତୁମର ପଚରା। ଯାହା ମୁଇଁ ପଚାରିଛେଁ, ଖିଜା ଖୁଜି ନାଇଁ କରି କରି ମୋର୍ ପ୍ରଶ୍ନ ଉତ୍ତର ସବୁ ଦିଅ ଯେ ମୋର୍ ମା ମାନେ ନିଶ୍ଚୟ ଶୁନବେ। I love you, ଗୋ। ଆସ, ମୋର୍ ୟୁଟ୍ୟୁବର ଭାଇ ମାନେ ଆଇଛନ୍, ଇ ୟୁଟ୍ୟୁବ ସାମନାରେ କହ, ଇ ସୋସିଆଲ ମିଡିଆ ବି ଦେଖବା। ହଁ, ହଁ, ହଁ। ହେନ୍ତା କେଁ? ହଁ, ହଁ। I love you. କାଁ ସେଲ୍ଫି? ସେଲ୍ଫି ବୋଲଛେ। ପ୍ରମାଣ ଦିଅ। ଶୁନୁଥ ଗୋ। ହେଲେ କେନ୍ତା ଅଛେ ଜାନିଛ? କେନ୍ତା ଅଛେ? ଆଗ ଦୂତିକା ବଇଲେ ନନ୍ଦ ଦୁହ୍ଲାୟ, ମାତା ପିତା ମୋର ଗୃହସ୍ଥ ପୁଛିଲ। ଆଗ ଦୂତିକା ବଇଲେ ନନ୍ଦ ଦୁହ୍ଲାୟ, ମାତା ପିତା ମୋର ଗୃହସ୍ଥ ପୁଛିଲ। ଶାରଦା ବନିର ମୋହରି ମାତା, ବିଶୋକ ହେଲେ ଯେ ମୋହରି ପିତା ଗୋ, ଆର୍ ଭୈରବ ମୋହର ପତି। ଘଣ୍ଟା ନାଇଁ ଧରୁଛେ। ତମେ କେତେ ଧରସ କାଁ ହୋ? ନାଇଁ, ନାଇଁ। ଇଏ ତାର ଘଣ୍ଟା ନାଇଁ ଧରୁଛେ। ଇଏ କେନ୍ ମାହେଜି ଯେ ତାର ମୁଣ୍ଡ ଧରବା? ତମେ ଧରସ କାଁ ଗୋ? ତମର ଘଣ୍ଟାର ନାଁ ମାନେ ଧର ତ, କାଁ କାଁ ନାଁ ଯେ? ଆଲୋ, ବଡ଼ମା। ଯେ ମୁଇଁ କାଁ ବଏଲି? ଆରେ ନାଇଁ ଧର ବୋଲେ ମୋର୍ ମା ମାନେ ତୁମ କହିଛନ୍, ଇଆଡ଼େ ଆସ। ଯେ ମୁଇଁ କାଁ ବଏଲି ଯେ ମୁଇଁ ଧରଲି କେ ସେଟା? ଭୈରବ ମୋର ପତି। ଓ ପତି ତ ବଏଲି, ଆର୍ କାଁ ବଏଲି ସେ? ଭୈରବ ମୋର ପତି। ମା ପତି କହିଲେ ଅନେକ ପତି। ପତି କହିଲେ ଅନେକ ପତି ନାଇଁ ନା? ଚାହା ପତି ଅଛେ, ପ୍ଲେଟ ପତି ଅଛେ, ରାଜା ପତି ଅଛେ। ପତି ଅଛେ। ଘର ସେବା କରିଥିଲେ। ଆଗ ଭୈରବ ମୋହର ପତି। ଆଗ ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ। ମୁଇଁ ତ ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ। ତୁମଠାରେ ମୋର ଭକ୍ତି ଦୀନବନ୍ଧୁ। ଗ୍ରାମ। ହିଙ୍ଗୁଲା ଗ୍ରାମ। ହିଙ୍ଗୁଲା, ହିଙ୍ଗୁଲା। ହିଙ୍ଗୁଲା। କାଁ କୁହା ତ ପୁରୀ ହେଇଯିବ, ଚେତା ନାଇଁ ଶୁନା। ଏ ମୋରଟା ନେଗରା ହେଇଯାଉଛେ, କାଁ କରବୁ? ହଁ। ବାବୁ ଗୋ, ସେଇ ହିଙ୍ଗୁଲା ଗ୍ରାମରେ ଜନ୍ମିଛେ। ହିଙ୍ଗୁଲା ଗ୍ରାମରେ ଜନ୍ମିଛେ। ଫଟୁଛେ କେନେ ଜାନିଛ? କେନେ ଫଟୁ ହେଇଛୁ? ଫଟୁ ହେଇଛେ, ଫଟୁଛେ ବୋଲି ଗୋ। ଫଟୁଛୁ? ମୁଇଁ ତ ଫଟୁ ହେଇଛେ କାଁ? ମୁଇଁ ସେଇ ଗୋପପୁରରେ ଫଟୁଛେ। ହେଲେ ମାମୁଁ ଗୋ, ମତେ ଦୁତି ନା କିଏ ଦେଇଥିଲେ ଜାନିଛ? କିଏ? ଆଗୋ ସୀତା ଅଷ୍ଟମଧ୍ୟ କୁଣ୍ଡ ଶେଷରେ ରାମ, ଆନନ୍ଦେ ଚଲିଲେ ବୈକୁଣ୍ଠ ଧାମ। ଆଗୋ ଶାପ ଦେଇ ଚଲିଗଲେ। ଆଗୋ ଶାପ ଦେଇ ଚଲିଗଲେ। କିଏ ଦେଲେ କହୁଛେ ଶୁଣ। ଆଗୋ ସୀତା ଅଷ୍ଟମଧ୍ୟ କୁଣ୍ଡ ଶେଷରେ ରାମ, ଆନନ୍ଦେ ଚଲିଲେ ବୈକୁଣ୍ଠ ଧାମ। ବାବୁ ଗୋ, ଶାପ ଦେଇ ଚଲିଗଲେ। ଏ ମା, ମହିଷ ଅଟଇ ସୁବର୍ଣ୍ଣ ପିତୁଲା। ଆଗୋ ମହିଷ ଅଟଇ ସୁବର୍ଣ୍ଣ ପିତୁଲା। ଦୁତି ନାମେ ଜନ୍ମ ହେଲା ଗର୍ଭଲା। ଯେତେବେଲେ ତ୍ରେତୟା ଯୁଗରେ ରାମ ଭଗବାନ ମତେ କାଁ କରିଥିଲେ ଜାନିଛ? ଯେତେବେଲେ ଯଜ୍ଞଟେ କରିଥିଲେ, ସେହି ଯଜ୍ଞକେ ସମାପ୍ତ କରିକିରି ସେନେ କାଁ ବୋଲିଥିଲେ ଜାନିଛ? କାଁ ବୋଲିଥିଲେ? ଇ ଯୁଗରେ ଆମେ ଯାହା ଭେଟ ଘାଟ ହେନା, ଏତ୍କି ଭେଟ ହେନା ନ, ଇନୁ ଆର୍ କାର ଭେଟ ନାଇଁ ହେଇପାରା। ଯଦି ବି ତୁମର ଇଚ୍ଛା ଲାଗବା, ଭେଟ କରବାର ଇଚ୍ଛା ଅଛେ, ଆଚ୍ଛା। ବୋଇଲେ ଦ୍ୱାପର ଯୁଗରେ ଜନ୍ମ ହେବ। ଦ୍ୱାପର ଯୁଗରେ ଜନ୍ମ ହେବ ଯେ ସେନେ କାଣା ହେଇଥିବ? ମୁଇଁ କାଣା ହେଇଥିଲି? ହଁ। ରାମ ମହାପ୍ରଭୁ କାଁ ବୋଲିଥିଲେ ସେନେ ଜାନିଛ? କାଁ ବୋଲିଥିଲେ? ରାମ ମହାପ୍ରଭୁ କହିଥିଲେ ମତେ ଯେ, କାଁ ବୋଲି? ତୁମେ ଯାଅ, ଜନ୍ମ ହେବ ଦ୍ୱାପର ଯୁଗରେ, ହଁ। ଦୁତି ନାମେ ଜନ୍ମ ହେବ। ଆଚ୍ଛା। ଆର୍ କୃଷ୍ଣ ସେନେ ପହେଲା କରି ଭେଟ ପଡ଼ବ। ପହେଲା କରି ଭେଟ ହେବ? ହଁ। ଯେ ସେନୁ କେନ୍ତା ହେଲା? ସେନୁ କେନ୍ତା ହେଲା ଜାନିଛ? ବାବୁ ଗୋ, କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆଗୋ ଇଟା ହରିବଂଶ କଥାର କଥା। ବେଶ, ବେଶ। ଏନ୍ତା କେ ମତେ ହାୟ ଲାଗ୍ସି। ଏ ବାବୁ, ହରିବଂଶ ଗ୍ରନ୍ଥର କଥା। ଆରେ ମୁକତି ପସରା ଇଟା ମା, ଆ ଦେଖ ମୁକତି ପସରା ଇଟା। ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ହେଲେ ହରିବଂଶ ଗ୍ରନ୍ଥର କଥା, ଏଇଟା ହରିବଂଶ ଗ୍ରନ୍ଥର କଥା। ଇହାକେ ଶୁଣୁଥ ବୋଲ। ଶୁଣୁଛେ। ଶୁଣୁଛ ତ ଯାହା କହୁଛେ? ଆଗୋ ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ବାବୁ ଗୋ, ହେଲେ ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଦଗଳୁ, ଦଗଳୁ ନନା। କେନ୍ ନନାକେ କହୁଛୁ? ଆରେ ମୋ ନନା। କେରେ କରୁ ମାନେ? କେରେ କରୁ? ଭାଙ୍ଗ କରୁ ମାନେ? ଅଂଶିକା ମହାକୁର। ବିଷ୍ଣୁ ମୁଣ୍ଡାର, ସେଟା ମୋର ଗୁଟେ କାକାଟେ ହେବେ ଗୋ। ମୋର କାକା ଶ୍ୱଶୁର ହେବେ ଇଟା। ସେ ଅଂଶୁ ମହାକୁରକେ ଭଲରେ ଗୁଟେ ତ ବୋଲାଇ ଦେବା। ହରି ବୋଲ। ଆର୍ ପାରେ। ହରି। ଚିହ୍ନାରେ ଗଲେ ବି ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି କରନ୍ତୁ ବୋଲାଇ ଦେବା। ହରି ବୋଲ। ତାଙ୍କ ସକୁଟୁମ୍ବ ଭଲରେ ଥାଆନ୍ତୁ ବୋଲାଇ ଦେବା। ହରି ବୋଲ। ମାମୁଙ୍କ ଦିନେ କାଣା ହେଇଥିଲା ଜାନିଛ? ହେଁ? ଆଗୋ ଦିନେ କୁଞ୍ଜ ବନ ଗଲ, ମାମୁଁ, ଦିନେ କୁଞ୍ଜ ବନରେ କୃଷ୍ଣ ଭଗବାନ ଗୁଟେ ବଂଶୀ ବଜେଇଥିଲେ। ସେହି ବଂଶୀ ଶୁନିକରି ରାଧା ସହି ନି ପାରଲେ। ଆର୍ କାଁ ବଏଲେ ଜାନିଛ? ବାବୁ ଗୋ, ସେନୁ କାଣା ହେଇଛେ? ଆଗୋ ରାଧା ମୋର ପାସକେ ଗଲା ଗୋ, କୃଷ୍ଣକେ ଯା ଭେଟା ବଏଲା। କାଁ ବଏଲେ? ରାଧା ଡାକିଦେଲେ ମତେ ଆର୍ କାଁ ବୋଲୁଛନ୍? କାଁ ବଏଲେ? ଏ ରାଧା ମୋର ପାସକେ ଗଲା ଗୋ, କୃଷ୍ଣକେ ଯା ଭେଟା ବଏଲା। ଏ ରାଧାର ଭୂଷଣ ପିନ୍ଧିଲି ମା, ଡାକିଲି ବନମାଳୀ। ଏ ରାଧାର ଭୂଷଣ ପିନ୍ଧିଲି ମା, ଡାକିଲି ବନମାଳୀ। ହେଲେ ମାମୁଁ, ଯେତେବେଲେ ରାଧା ସଜନୀ ମତେ ଡାକିଦେଲେ, ତୁମେ ଟିକେ ଆସ, କାଁ ହେଲା ଏ କୁଞ୍ଜ ବନରେ କୃଷ୍ଣ ଭଗବାନ ମତେ ଡାକୁଛନ୍। ଆଉ ମୁଇଁ ନି ଯାଇପାରେ। ହଁ। ତୁମେ ଟିକେ ଆସ, ମୋର କାମ ଟିକେ କରିଦେବ। ସେନୁ କେନ୍ତା ହେଲା? ବୋଇଲେ ତମକୁ ରାଧା ମାତା ଡାକିଥିଲେ। ରାଧା ଡାକିଥିଲେ। ରାଧା କାଁ ବୋଲି ଡାକିଥିଲେ? ରାଧା ଯେତେବେଲେ ଆସ ସଜନୀ ଟିକେ, ଆର୍ ତୁମେ ମତେ ମୋର ବିପଦରେ ଟିକେ ସାହାଯ୍ୟ କର ବୋଲି। ସାହାଯ୍ୟ କର ବୋଇଲେ ଯେ ସେନୁ କେନ୍ତା ହେଲା? ମୁଇଁ ରାଧା ଗୁରକେ ଆଇଲି। ରାଧା ଗୁରକେ ଆଇଲି, ମୁଇଁ କାହିଁକି କାଁ ବୋଲି ଜାନିଛ? କାଁ ବୋଲି କହେଲ? ମୁଇଁ କେନ୍ତା କରି ଯିମି ଲୋ? ମତେ ତ ଭାରି ଡର ଲାଗୁଛେ। ତମକୁ ଡାକିଛନ୍, ତୁମେ ତ ଯିବାର କଥା। ମତେ କାହେଁ ପଠଉଛ ବୋଇଲି। ଯେ ରାଧା ମତେ କାଁ ବୋଲି ଜାନିଛ? କାଁ ବୋଇଲେ? ହେଥିର୍ ଉପାୟ ମୁଇଁ ନ ଅଛି। ତୁମେ ହେଥିର୍ ଚିନ୍ତା କରୁଛ। ହଁ, ହଁ, କହ, କହ, କହ। ମୋର୍ ଶାୟ ଅଳଙ୍କାର ଶାଢ଼ୀ ସବୁ ଖୁଲି ଦଉଛେ। ତୁମେ ମୋର୍ ରୂପ ଧରିକିରି ଯ ଟିକେ କୁଞ୍ଜବନରୁ ବୁଲି ଆସବ ବୋଇଲେ। ନାଇଁ, ନାଇଁ, ଚିହ୍ନି ପାରବେ କି ନାଇଁ ଚିହ୍ନି ପାରବେ ବୋଲିକିରି ହେନ୍ତା ବୋଇଲେ। ଚିହ୍ନି ପାରବେ କି ନାଇଁ ଚିହ୍ନି ପାରବେ ବୋଲିକିରି ଗୁଟେ ମନଟେ ବିଲଲେ। ହେଲେ ସେନେ ଦୂତୀ ତାକର ଶାୟ ଅଳଙ୍କାର ପିନ୍ଧିକିରି ଗଲେ। ହଁ, ସେନେ କେନ୍ତା ହେଲା? ତ ରାଧା ମାତାଙ୍କର ଶାଢ଼ୀ, ସାୟା, ବ୍ଲାଉଜ ସବୁ ପିନ୍ଧିକିରି ଗଲ। ହଁ। ତ କେନ୍ନିକେ ଗଲ? କୁଞ୍ଜବନରେ। ସେ କୁଞ୍ଜବନେ କାଣା ହେଲା? ସେ କୁଞ୍ଜବନେ କାଣା ହେଇଛେ ଜାନିଛ? କାଣା ହେଇଛେ? ମାମୁଁ ଗୋ, ଇ ରାଧାର ଭୂଷଣ ପିନ୍ଧିଲି, ଆହା ନଦୀ ନୀଳ ବନମାଳୀ। ରାଧାର ଭେଷ ସବୁ ନେଇଗଲ। ନେଇଗଲି। ହଁ। ସେନୁ କୁଞ୍ଜବନକେ ପଳେଇ ଗଲି, ଆର୍ କାଣା ହେଲା ଜାନିଛ? କାଣା ହେଲା? ଆଗୋ ମତେ ଚିହ୍ନି ନ ପାରିଲ ତୁମେ, ତୁମେ ଚିହ୍ନି ନ ପାରିଲ ତୁମେ। କେନ୍ତା ହେଲା? ଏ ମୋ ନନ୍ଦର ବେଟା ଗୋ, ନନ୍ଦର ବେଟା। ମାମୁଁ, ଇ ପିଲା ରାଡ଼ୁ ଯୁଡ଼େ ବେଟା। ଇ ପିଲା ରାଡ଼ୁ ଯୁଡ଼େ ବେଟା। ଦେଖଲୁ? କାଁ ହେଲା କାନ୍ଦୁଛୁ? ହେଲେ ମାମୁଁ ଗୋ, ହେଲେ କେନ୍ତା ଅଛେ ସେଟା ଜାନିଛ? କାଁଥି ଲାଗି ତୁତି ଗର୍ଭରେ କୃଷ୍ଣ ଭଗବାନ ଯୁଡ଼େ ସନ୍ତାନ ଜନ୍ମ କଲେ ଜାନିଛ? କାଁଥି ଲାଗି? ହେଁ? ସେ ସନ୍ତାନ ମାନର ନାଁ କାଁ କାଁ ନା ବୋଲୁଥିଲ? କାଁ କାଁ ନା? ଉଦ୍ଧବ ଖଲ୍ୟକାର ବୋଲିଣ ନାମ। ହଁ। ଆଗୋ ଏ ମହାରାଜ ବେନି ପୁତ୍ର, ଆଗୋ ଖଲ୍ୟକାର ଯେଇ ଗୋ ବିବର ଖୋଲିଲେ। ଏ ମା, ଖଲ୍ୟକାର ଯେଇ ବିବର ଖୋଲିଲେ। ଯୋଉ ସାରା ଘରେ ରହି ଭାବଗ୍ରାହୀ। ଯେତେବେଲେ ଯଦୁ ଗୁହାରେ ପଞ୍ଚୁ ପାଣ୍ଡବକେ ବନ୍ଧି କରି ରଖିଥିଲା, ସେନେ କୃଷ୍ଣ ଭଗବାନ ରକ୍ଷା ନାଇଁ କରି ପାରିଥିଲେ। କେବଳ ଦୂତୀର ଗର୍ଭରେ ଯେନ୍ ଦୁଇଟା ସନ୍ତାନ ଜନ୍ମ କରିଛେ, ଇମାନେ ମୋର୍ ସାହାଯ୍ୟ କରବେ। ସାହାଯ୍ୟ କରବେ ବୋଇଲେ। ମୁଇଁ ତ କରି ନି ପାରେ। ଯେ କିଏ ହେନ୍ତା ବୋଲୁଥିଲେ? କୃଷ୍ଣ ଭଗବାନ ହେନ୍ତା ବୋଲି କହିଥିଲେ। କାଁ ହେଲା ଯେ ହେନ୍ତା ବୋଇଲେ? କାଏଁ ଲାଗି ଜାନିଛ? ହଁ। ଆଜି ପଞ୍ଚୁ ପାଣ୍ଡବକେ ଯଦୁ ଗୁହାରେ, ହଁ, ବନ୍ଧି କରି ରଖିଛେ। ଆଚ୍ଛା। ମୁଇଁ ତ ରକ୍ଷା ନାଇଁ କରି ପାରେ। ବାସ୍। ହେଲେ ଜନେ ରକ୍ଷା କରବା। କିଏ? ସେଟା ହେଲା ଦୂତୀର ପିଲା, ଯେନ୍ଟା କି ଖଲ୍ୟକାର। ଯେ କାଁ କରବେ ସେଟା? କାଁ କଲେ? କାଁ କରବେ? ଭିତରେ ଭିତରେ ଗୁଟେ ସୋରୁମଟେ ଖୋଲିଲେ। ସୋରୁମ? ହଁ। ମୋଟର ସାଇକେଲ ବିକସେନ? ମୋଟର ସାଇକେଲ ରିକ୍ସା ନେସେ ଗୋ। କାଁ ସେ ସୋରୁମ? ଗୁଟେ ମୂଷା ଦୁଆର ପାଖରୁ ଗୁଟେ ବ୍ରିଜଟେ ବନାଲେ ଭିତରେ। ବ୍ରିଜ ନାଇଁ ସେ ଗୋ, ଗୁଟେ ଦୁଲଟେ କୁଡ଼ଲେ ଭିତରେ ଭିତରେ। ହଁ। ଓ, ବଲା କା ମୂଷା ଛୁଆ ହେଟା କୁଡ଼ିସି। ମୂଷା ହେଟା କୁଡ଼ିସି। ହଁ। ସେହି ଭିତରେ ଭିତରେ ଯେତେବେଲେ, ହଁ, ପଞ୍ଚୁ ପାଣ୍ଡବକେ ରକ୍ଷା କରି ଆନଲେ। ଆଚ୍ଛା। ହେଲେ କାଣା ହେଇଛେ ସେନେ ଜାନିଛ? କହିବ। ଆଁ? କହିବ। କାଣା କହିବ ସେ? କାଣା କହିବ ସେ? କହ ତ। କାଣା କହିବ? ଯେତେବେଲେ ଦୁଲ ଖୋଲିଲେ, ହଁ, କାଣା ହେଲା ଆହୁରି କହ। ଆର୍ କହ। ଦୁଲ ଯେତେବେଲେ ଖୋଲିଲେ। ହଁ। ଦୁଲ ଯେତେବେଲେ ଖୋଲିଲେ, ସେନେ ତ ପଟେ ମୂଷା ଖୋଲିଲେ ଡଲା ଡଲା ମାଟ୍ ବାହାରିସି। ଯଦି ମୋର୍ ପିଲା ସେନେ ଦୁଲ ଖୋଲିଛେ ବେଲେ, ହଁ, କେତେ ମାଟ୍ ବାହାରିଥିବା? କେତେ ନେ କେତେ ବାହାରି। ସେ ମାଟି କେନ୍ ନିକେ ଗଲା? ବେଶ। ଆର୍ ତମର ପୁଅ କେନ୍ ଅସ୍ତ୍ରରେ ଖୋଲିଥିଲେ? ସେ ଅସ୍ତ୍ର ନାଁ କାଏଁ ନା କହବ? ଆର୍ ସେ ମାଟି କେନ୍ ଲାରା ଗଲା, ହେଟା ବି କହବ। କିଏ ଗଦେଇଥିଲା ସେ ମାଟି ବି କହବ। କେନ୍ ଅସ୍ତ୍ରରେ ଖୋଲିଥିଲେ? କଇଁଚିରେ ଖୋଲିଥିଲେ କି ଶାବଳରେ ଖୋଲିଥିଲେ ଯେ ସେ ନାଁ କହବ? ସେ ଭିତରେ ତ ଖୁଲ୍ଲା ଖୁଲ୍ଲା। କିଏ ଗଦେଇଥିଲା? ଆର୍ ସେ ମାଟି କେନ୍ ଆଡ଼େ ଗଲା, ସେଟା ବି କହବ। ଛଡ଼ାତି ନି। ନାଇଁ ଆଜ୍ଞା। ସୋସିଆଲ ମିଡିଆରେ କହୁଛେ ଆଜି ମୁଇଁ। ହଁ। ପହଲେ ତ ଦୂତୀ, ନହେଲେ ପକାମି ଭୂତି। ହେନ୍ତା କେଁ? ହଁ। ମାମୁଁ ଗୋ, ଯେତେବେଲେ ଡଲା ଡଲା ବସ୍ତା ବସ୍ତା ମାଟ୍ ବାହାରିଲା, ହଁ, କୃଷ୍ଣ ଭଗବାନ ଫେର୍ ଗୁଟେ ଚିନ୍ତା କଲେ। କାଁ ବୋଲେ? ଆଜି ପଞ୍ଚୁ ପାଣ୍ଡବକେ ଖଲ୍ୟକାର ରକ୍ଷା କଲା। ବାସ୍। ହେଲେ ଇ ମାଟ୍‌କେ ଦେଖିକରି, ହଁ, ଇ ଦୁନିଆ ଲୋକ, ଗୋପପୁର ଲୋକ ସବୁ ଜାନି ପାରବେ। ଆଚ୍ଛା। ଇଟା କୃଷ୍ଣଙ୍କର ନାଟ। ଆଚ୍ଛା, ଆଚ୍ଛା। ହେଲେ ସେନେ କାଣା ହେଲା ଜାନିଛ? ତୁମର ହାରେ ଯା। ନିନ୍ଦା ବଦନାମ ଦେବେ ବୋଇଲେ, ଆର୍ କୃଷ୍ଣ ଭଗବାନ ଗୁଟେ ବୁଦ୍ଧି କଲେ। ହଁ। ଆଗୋ କୃଷ୍ଣ ବାମନଙ୍କୁ କଲେ ଜନମ, ରକ୍ଷ ଭକ୍ଷ ବୋଲି ତାଙ୍କରି ନାମ। କୃଷ୍ଣଙ୍କର ବାମରୁ କଲେ ଜନମ। ଯେତେବେଲେ କୃଷ୍ଣଙ୍କର ବାମ ଅଙ୍ଗରୁ କାଣା ହେଲା? ଦୁଇଟା ବାଲ୍ ଘିଚି ଦେଇକି ଫିକି ଦେଇଥିଲେ। ବାଲ୍ ଘିଚି ସେ ଦୁଇଟା ବାଲ୍‌କେ ବୋଇଲେ, ତୁମେ ଯ, ଗୁଟେ ରକ୍ଷ ଜନ୍ମ ହେବ, ଗୁଟେ ଭକ୍ଷ ଜନ୍ମ ହେବ। ଦୁଇ ପଟ ଅସୁର ଜନ୍ମ ହେବ ବୋଇଲେ। ହେଲେ ସେ ଦୁଇ ପଟ ଅସୁର କାଣା କହିଛନ୍? ଆଗୋ ରକ୍ଷ ଯେ ରଖିଲେ ଗୋ ଭକ୍ଷ ଯେ ଭକିଲେ। ଏ ମା, ରକ୍ଷ ଯେ ରଖିଲେ ଭକ୍ଷ ଯେ ଭକିଲେ। ମାଟିକୁ ଭକ୍ଷଣ କଲେ ଭୁଗ୍ନେ ବୋଲେ ଭାରତେ ପ୍ରମାଣ ଦେଲେ। ଭାରତେ ପ୍ରମାଣ ଦେଲେ ନଗର ବଲା। ଭାରତେ ପ୍ରମାଣ କଲେ। ଯେନ୍ ଅସ୍ତ୍ର ଦେଇଥିଲେ କୃଷ୍ଣ ଭଗବାନ, ସେଟା ଦେଇଥିଲେ। ଗୁଟେ ତୀକ୍ଷ୍ଣ ଶର ଦେଇଥିଲେ। ତୀକ୍ଷ୍ଣ ଶର। ତୀକ୍ଷ୍ଣ ଶର। ଆଜ୍ଞା, ଠିକ୍ ଅଛେ। ବାବୁରେ, ଏ ପିଲଉ, ଏ ପିଲଉ, ଏ ପିଲଉ। ହଁ, ହଁ। ଆମର୍ ଦୂତୀକେ ଯାହା ପଚାରିଥିମା, ହଁ, ହଁ। ଆମର୍ ଦୂତୀ ପ୍ରଶ୍ନର ଉତ୍ତର ଦେଇଛନ୍। ବେଶ, ବେଶ। ତମେ କହ, ଆମର ମାଇକେ ଆନଲେ ବଜ।